ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐོས་བསམ་མཛད་མཁན་དགེ་བའི་བཤེས་གཉེན་ལྷན་རྒྱས་ཚོགས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་སྣ་ཚོགས་པ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ང་། ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་གསུངས་སའི་དོན་ཚན་གསུམ་ཡོད་མཁན་ནི་ནང་ནས། ཐོག་མར་དགེ་བ་ཀླད་ཀྱི་དོན་པོ་ཞུས་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་སི་ནང་ང་། མདོར་བསྡུས་པ་དང་རྒྱས་པར་བཤད་པ་གཉིས་ཡོད་མཁན་ནི་ནང་ནས་རྒྱས་བཤད་སི་ག་བིན་ཀྱང་ད་ལྟེ་བ་ལ། གཙོ་བོ་ང་དང་བློ་ཆོས་སུ་འགྲོ་བར་བྱིན་གྱིས་རློབས། ཡང་ན་ཆོས་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས་གསུངས་སེ་ཡོད་མཁན་ནི་དོན་ཚན་གསུམ་པོ་ཞུས་ཚར་ཏེ། ད་དོན་ཚན་བཞི་པ་འཁྲུལ་བ་ཡེ་ཤེས་སུ་འཆར་བ་ཞིག་དགོས་གསུངས་མཁན་ནང་བཞིན་ནི་ད་དག་ས་ང་དང་འཁྲུལ་བ་ཡེ་ཤེས་སུ་འཆར་ཚུལ་ལི་སྐོར་ལ་ཞུ་ཅེས་ན་ཡོང་སྟེ་ནོག། སྐྱོད་པ་ས་ནི་ད་ང་དང་ཡིན། ད་ང་ལ་ཞུ་མཁན་ཚོགས་ཀ་འཁྲུལ་བ་ཟེར་ན་མཉམ་པོ་དམིགས་བསལ་ལི་ང་དང་ཨི་བོ་འཁྲུལ་བ་ཞིག་ཡིན་ནོག་ཟེར་ཏེ། དེ་འོ་ཞིག་ག་ཟུར་ཅིག་ག་ང་དང་ཕིངས་ཏེ་ནང་ད་ང་ངོས་འཛིན་བཅོ་ཅེས་ཤིག་མ་ནེ་མེད་པ། ག་བོ་ཁྱེར་ཏེ་ན་གཙོ་བོ་ང་དང་རང་རང་སོ་སོའི་སེམས་སི་ནང་ང་དེ་ནེ་བདེན་འཛིན་ནི་བློ་ཤུགས་ཆེན་མོ། ཡ་དེ་ན་གཙོ་བོ་དེ་ནེ་ང་དང་རྣམ་པར་རྟོག་པའི་བློ་ཤུགས་ཆེན་མོ། འོ་དེ་ཟུག་ཡོང་བ་ན་དེ་ནེ་དེ་བོ་ཁྱེར་ཏེ་ན་གཙོ་བོ་ད་ང་དང་ཕི་ལོག་གི་མཐོང་ཅེས་ཅན་ནི་ཕྱིའི་གཟུང་བ་ཡུལ་ལ་བརྟེན་ཏེ་དེ་ནེ་ནང་འཛིན་པའི་སེམས་མི་ནང་ནེ། འོ་དེ་ཚོ་ང་དང་བདག་འཛིན་ནི་སེམས་དང་བདེན་འཛིན་ནི་སེམས་དང་རྣམ་རྟོག་གི་སེམས་ཤུགས་ཆེན་མོ་འཕེལ་ལེ་ཀྱག་ད། དེ་སྐྱོད་པ་སང་ནི་ད་བདེན་པའི་ང་དང་ཕི་ལོག་གི་དེ་ནེ་མཐོང་ཅེས་ཅན་ནི་གཟུང་བའི་ཡུལ་དང་ནང་ངི་དེ་ནེ་ང་དང་མཐོང་མཁན་ནི་ཤེས་པ་ཡང་ན་འཛིན་པའི་སེམས་གཉིས་ཀ་དེ་ནེ་ང་དང་ད་ཅི་ཞོག་རེ་གཟུང་འཛིན་གཉིས་སུ་མེད་པ་ཞུས་ཏེ་ད། སྣང་བ་ཚང་མ་ཅི་ཞིག་ཡིན་ནའང་དེ་ཚང་མ་རང་གི་སེམས་ཉིད་ལ་དེ་ནེ་རག་ལས་ཏེ་ཡོང་མཁན་ཡིན་པ། དེ་ནེ་ཆོས་ཐམས་ཅད་བློ་ཡི་ཕར་བཏགས་ཙམ་ལས་ཡུལ་དངོས་སུ་གྲུབ་པ་མེད་གསུངས་མཁན་ནང་བཞིན་ནི། ད་ང་དང་རང་གི་བསམ་བློ་བའི་བཞག་སྟེ་ཨང་བ་བཅོས་སེ་བཏང་མཁན་ཅིག་མེན་ནི། ཡང་ཨང་བ་ཟེར་ནི་ང་དང་མཐོང་ཅེས་ཅན་གྱི་དམིགས་བསལ་ཅིག་བདེན་པར་རྟག་པ་ཐེར་ཟུག་སུ་གྲུབ་པ་མེད་པ་སང་། འོ་ད་དེ་བོ་དེ་ནེ་ང་དང་ཧ་གོ་ན་མཉམ་པོ་རང་གི་སེམས་རང་ཡིན་ནོག། སོང་པ་སང་ནི་སེམས་མི་བཞག་སེ་ད་ཨི་ཚང་མ་ཡོང་སེ་ཅི་འདུག་ཟེར་མཁན་པོ་ཐུགས་རྒྱུས་སྐྱོད་ད་ན་མཉམ་པོ། དེ་ནེ་ང་དང་ད་དེ་ཙོགས་སི་སེམས་པོ་ཁྱེར་ཏེ་ན། དེ་ནེ་བརྒྱད་སྟོང་པའི་ནང་སེམས་ལ་སེམས་མ་མཆིས་ཏེ་སེམས་ཀྱི་རང་བཞིན་འོད་གསལ་བའོ་གསུངས་སེ་ནང་བཞིན་ནི་ད་སེམས་པོ་ཁྱེར་ཏེ་ན་དམིགས་བསལ་ལས་བདེན་པར་གྲུབ་པ་ཞིག་མ་ནེ་བསྟན་རྒྱུ་མེད་པ། སེམས་ཀྱི་རང་བཞིན་འོད་གསལ་བ་ཡིན་པ་དྲི་མ་མེད་པ་ཡིན་པ། འོ་དེ་ཟུག་གི་དེ་ནེ་ང་དང་ད་དོན་དག་ཚང་མ་རང་གི་སེམས་སི་ཀ་གོམས་འདྲིས་ཤུགས་ཆེན་མོ་སོང་སེ་དེ་ནེ་ཉམས་ལེན་ནི་ཚིར་ཀ་བོ་ནེ་ཁ་རྒྱལ་ལ་ཁྱོང་ཐུབ་པ་ཡོད་ན་དེ་ནེ་བདེན་པའི་འཁྲུལ་བ་ཡེ་ཤེས་སུ་འཆར་བ་ཟེར་མཁན་པོ་དེ་ན་རང་འགྱུར་དོ་དེ་ཀྱག་ཧ་ལ་ལེ། དེ་སྐྱོད་པ་སང་ནི་དེ་ནེ་ང་དང་ད་དེ་ནེ་ལྟེ་བ་སོང་ས་འདུག་པ་ལེ། སློབ་དཔོན་ཆེན་པོ་བྲམ་ཟེ་ས་ར་ཧ་ཡི་ཞལ་ནས། གང་དང་གང་གིས་བསམས་པ་ཡི། མི་རྣམས་ཀྱི་ནི་ཡིད་སྦྱར་ན། དེ་ནི་དེ་ཡི་སྔོན་འགྲོ་བ། ནོར་བུ་སྣ་ཚོགས་གཟུགས་ཇི་བཞིན་གསུངས་སོ། ད་གཙོ་བོ་དེ་ནི་ང་དང་ཨི་ཙོགས་སེ་ དེ་ནས་ཅི་ཞུ་ཆོག་ད་ག་རེ་བླ་མ་གོང་མ་འོ་ནས་མན་ངག་གི་ལུགས་ཟེར་ན་གསུང་མཁན་གུན་དེ་ནས་ང་ཏང་ཡིན་ད་བདེན་པའི་རང་གསལ་པོ་ཞིག་ཆ་ཐུབ་ཅེས་དང་ཞུ་ཐུབ་ཅེས་ལ་མ་ཁག་པོ་ཡིན་ཀྱག། ཡིན་ནའང་དེ་ནས་ང་ཏང་དོན་དག་འགྲེལ་པ་སོ་མ་སོ་མ་དེ་ནས་གསལ་པོ་གསལ་པོ་ཡོད་མཁན་གུན་ནི་ནང་ང་ཙོགས་ཙོགས་ཤིག་མེད་ན་བསམ་མཁན་ཅིག་གི་ཐོག་ནས་ཞུ་ཅེས་མེད་ནི། འོ་ད་དེ་སྐབས་པ་སང་ད་ང་ཏང་ག་ཟུག་ཞིག་ཡར་གཙོ་བོ་དེ་ནས་བསམ་པ་ཞིག་ཤུགས་ཆེན་མོ་ཁོ་ར་ཡོད་ན་ཡང་དེ་ནས་ང་ཏང་ད་དེ་བོ་གཙོ་བོ་དེ་ནས་བསམ་པ་འཁོར་སའི་གཞི་ཡང་རང་བཞིན་མ་གྲུབ་པ། དེ་ནས་འཁོར་མཁན་ནི་བསམ་པ་ཡང་རང་བཞིན་མ་གྲུབ་པ། དེ་ནས་འཁོར་ཅེས་ཅན་ནི་གཞི་བོ་ལ་དམིགས་ཏེ་ཡོད་མཁན་ནི་རྣམ་རྟོག་གི་རིགས་ཚང་མ་མང་ཆེ་བོ་དེ་ནས་རང་གི་བསམ་བློ་ནང་དེ་ནས་ང་ཏང་གི་རྣམ་རྟོག་གི་བཞག་སྟེ་བཅོས་ཟིན་མཁན་པོ་དེ་བོ་ཐུགས་རྒྱུས་སྐྱོད་དེ་དེ་ནས་རྣམ་རྟོག་སེ་ཁ་ཕབ་ཙ་ན་མཉམ་པོ་ད་དེ་ནས་དེ་ཙོགས་སེ་རྣམ་རྟོག་པའང་རང་བཞིན་མ་གྲུབ་པ་ཡིན་མཁན་ནི་ཧ་གོ་བ་ནང་དེ་ནས་དེ་བས་མཁན་ནི་ད་ང་ཏང་ད་བདེན་པའི་སེམས་མི་གནས་སྟངས་ཟེར་མཁན་པོ་ང་ཏང་རྒྱུས་ཆ་དགོས་ཤེས་ལ་ཁག་ཆེན་མོ་ཡིན་མཁན་གྱི་ཧ་ལ་ལེ། ད་དེ་ཙོགས་སེ་སེམས་མི་གནས་སྟངས་ངོ་རྒྱུས་ཆ་ཡིན་ཅེ་ན་མཉམ་པོ་དེ་ནི་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་གུན་ནི་ནང་གང་ཚེ་དངོས་དང་དངོས་མེད་དག། བློ་ཡི་མདུན་ན་མི་གནས་པ། དེ་ཚེ་རྣམ་པ་གཞན་མེད་པས། དམིགས་པ་མེད་པར་རབ་ཏུ་ཞི། གསུངས་སོ། ད་ང་ཏང་བདེན་པའི་རང་ད་གཙོ་བོ་དེ་ནི་བདེན་པའི་རང་ངི་དེ་ནི་བསམ་བློའི་ན་ཚད་གུན་ན་མ་མཐོན་པོའི་རིགས་ཡིན་ན་ནི་ང་ཏང་མཐོང་ཅེས་ཅན་ནི་རིགས་ཚོར་ཅེས་ཅན་ནི་རིགས་ཚང་མ་རང་བཞིན་ནི་མ་གྲུབ་པ་ཡིན་མཁན་ཧ་གོ་ན་མཉམ་པོ་དེ་ནི་ཨི་ཙོགས་སེ་རང་བཞིན་ནི་དེ་ནི་ང་ཏང་ཡོང་མཁན་ཅིག་ཅང་གང་མེད་པ། དེ་ནས་དེ་བོ་ཁྱེར་ཏེ་ན་རང་གི་བསམ་བློ་ནང་རགས་ཏེ་བཅོས་བཏང་མཁན་ཅིག་མ་ནི་ཡང་ཅང་མེད་པ། དེ་ནས་དེ་ཙོགས་སེ་བསམ་བློའང་རང་བཞིན་ནི་མ་གྲུབ་མཁན་ནི་ཁ་ཕབ་ས་ན་མཉམ་པོ་དེ་ནི་ང་ཏང་དམིགས་པ་གཞན་ཅིག་ག་བཏང་རྒྱུ་ཅང་གང་མེད་མཁན་ནི་དེ་ནི་སེམས་ཞི་བའི་རང་བཞིན་ཅན་ཅིག་ག་དེ་ནི་ང་ཏང་གནས་ཐུབ་མཁན་རྒྱ་ལེ། དཔེར་ན་དེ་ནི་ང་ཏང་དག་ས་དེ་ནི་དབུ་མ་འཇུག་པའི་ནང་ང་སེམས་འགགས་པ་དེ་སྐུ་ཡི་མངོན་སུམ་མཛད་གསུང་མཁན་ནང་བཞིན་ད། འོ་ད་དེ་ཙོགས་སེ་དེ་ནི་ང་ཏང་ད་སེམས་གནས་སྟངས་ཁོ་རང་གནས་ལུགས་ཚང་མ་ཤེས་ན་མཉམ་པོ་དེ་ནི་ད་སྐུ་གསུང་སྐུ་ཡི་རང་བཞིན་ཅན་ཡིན་མཁན། འོ་དེ་ཙོགས་སེ་དེ་ནི་ང་ཏང་བླ་མ་མར་པས་ད་དེ་བོ་ཁྱེར་ཏེ་ན་གཙོ་བོ་ཐ་མལ་ཤེས་པ་རང་ལུགས་འདི་མ་བཅོས་སོ་མ་ཉིད་དུ་ཞོག་གསུང་བ་མཛད་དེ་འདུག། ད་ང་ཏང་དེ་བོ་རྣམ་རྟོག་སེ་ཁ་ཕབ་སེ་ཁྱོང་ན་མཉམ་པོ་ཐ་མལ་པའི་ཤེས་པ་ཟེར་མཁན་པོའི་ཁ་ལེབ་བ་ཀྱང་ད་དེ་བོ་ཁྱེར་ཏེ་ན་ང་ཏང་བཅོས་བསྒྱུར་མ་ནི་མང་པོ་ཞིག་མ་བཏང་། དེ་བོ་ལ་དེ་ནི་ང་ཏང་ལིང་ལོག་མང་པོ་ཞིག་མ་བཏང་། དེ་ནི་ཁོ་རང་ཁོ་རང་རང་བཞིན་ག་ཟུག་ཞིག་ཡིན་མཁན་ལོ་དེ་དེ་ན་བའི་ཁ་བོར་ཟེར་ཏེ་གསུང་བ་མཛད་དེ་འདུག། དེ་ན་གཙོ་བོ་དེ་ནི་མི་ལ་རས་པས། དོན་ཡིན་ལུགས་ཀྱི་སྟེང་དུ་རྩོལ་མེད་བཞག། མ་ཡེངས་ངང་དུ་གློད་ལ་བཞག། མི་རྟོག་ངང་དུ་ལྷན་ནེར་བཞག་གསུངས་སོ། ད་བདེན་པའི་ཕི་ལོག་གི་མཐོང་ཅེས་ཅན་ནི་རིགས་ཚང་མའང་མང་ཆེ་རིགས་པོ་སེམས་དང་འབྲེལ་ཡོད་མཁན་པའི་བཞག་སྟེ། འོ་ད་དེ་ནི་ང་ཏང་དབྱེ་བའི་དོན་དག་ཚང་མ་ཧ་གོ་ན་མཉམ་པོ་དེ་ནི་འབད་བརྩོན་ཤུགས་ཆེན་མོ་ཞིག་མ་ནི་མ་བཅོ་བ། དེ་བས་དེ་ནི་ང་ཏང་རྣམ་རྟོག་པོ་ཁོ་རང་ཅ་བའི་བོར་ཏེ་དེ་ནི་དེ་བོ་ལ་ང་ཏང་རྣམ་རྟོག་ཡིན་ནོག་ཟེར་ཏེ་སྤང་བྱ་མ་ནི་མེན་པ། དེ་ནི་དེ་བོ་ལ་གཉེན་པོ་ཡིན་ནོག་ཟེར་ཏེ་ད་ཅིག་གི་བརྟེན་ཅེས་ཤིག་ཡང་ཅིག་བརྩོན་འགྲུས་བཅོ་དགོས་ཤེས་ཤིག་མེད་པ། དེ་ནི་སེམས་པོ་ཁོ་རང་མ་ཡེངས་པ་ཁོ་རང་ཅ་བའི་དེ་ན་མ་ལ་དེ་ནི་ང་ཏང་ལོ་དེ་བོར་དགོས་ས་ནོག། ད་དེ་ཙོགས་བོར་ན་དེ་ནི་ང་ཏང་ཅི་ཆ་ཀྱོག་ཟེར་ན་སེམས་མི་རྟོག་པའི་དེ་ནི་སེམས་པོ་ཁོ་རང་ཞི་བའི་རང་བཞིན་ཅན་ཅིག་གྱུར་པ་རྣམ་རྟོག་ཁོ་རང་དེ་ན་ནང་ལ་རང་མེད་མཁན་སོང་པ། འོ་ད་དེ་ནི་ང་ཏང་དེ་ནི་དེ་བའི་ཁ་ནས་ད་སེམས་སི་རང་བཞིན་ན་ཡོད་མཁན་ནི་ཡོན་ཏན་ཚང་མ་གསལ་པོ་ཆ་ཐུབ་པས་ཟེར་ཏེ་ད་གཙོ་བོ་དེ་ནི་དེ་ཡང་ད་ང་ཏང་ཕྱི་ལོགས་སེམས་དང་སེམས་བྱུང་ཐམས་ཅད་དེ་ནི་ང་ཏང་དེ་བའི་ཁ་ནས་ཕི་ལོག་ག་ཡེངས་ཅེས་ཅན་ཚང་མ་མེད་མཁན་སོང་སྟེ། རྣམ་པར་མི་རྟོག་པའི་ཡེ་ཤེས་ཟེར་མཁན་པོ་ད་སོ་སོ་རང་རིག་ཡེ་ཤེས་སྤྱོད་ཡུལ་བ་གསུང་མཁན་ནང་ནས་སོ་སོ་རང་རིག་པའི་ཡེ་ཤེས་ཟེར་མཁན་པོ་ང་ཏང་མངོན་སུམ་མ་གྱུར་བའམ་ཡང་ན་གསལ་པོ་ཆ་ཐུབ་ཅེས་ཅན་ཅིག་གྱུར་ན་མཉམ་པོ་ད་དེ་བོ་འཁྲུལ་བ་ཡེ་ཤེས་སུ་འཆར་ཚུལ་དེ་ཟུག་ཞིག་ཡིན་ནོག། བསམ་བསམ་རིག་ཙོགས་ཤིག་འདུག་འཇུག། ད་དེ་སྐྱོད་པ་སང་དེ་ལྟར་འཁྲུལ་བ་ཡེ་ཤེས་སུ་འཆར་བ་འདི་ལ། ཇོ་བོ་བཀའ་གདམས་པ་ཀུན་ན་རེ། བདག་མེད་རྣམ་པ་གཉིས་བསྒོམས་པས་འཁྲུལ་བ་ཡེ་ཤེས་སུ་འཆར་བ་གསུང་བ་གདའ་སྟེ། ད་བདེན་པའི་ང་ཏང་མདང་ནས་ཕན་ལ་འཁྲུལ་བ་ཡེ་ཤེས་སུ་འཆར་ཚུལ་མ་མང་པོ་ཞིག་གསུང་བ་མཛད་དེ་ནོག་པ། དེ་ནི་དེ་བོ་ལ་ཇོ་བོ་བཀའ་གདམས་པ་ཀུན་ནས་གསུང་མཁན་ནང་བཞིན་བཅོས་ན། དེ་ནི་བདག་མེད་པ་གཉིས་ཞུ་ཟེར་དེ་ནི་ང་ཏང་གང་ཟག་གི་བདག་མེད་པ། ཡང་ན་ཆོས་ཀྱི་བདག་མེད་པ་ཞུ་མཁན་པོ། ད་དེ་ཙོགས་སེ་དེ་ནི་ང་ཏང་ གང་ཟག་གི་བདག་མེད་པ་ཟེར་ན་མཉམ་པོ་ང་དང་ང་ཡིར་འཛིན་པའི་འཛིན་པ་ཤུགས་ཆེན་མོ་ཞིག་ཡོད་དེ་ནོག་པ། འོ་ད་དེ་བོ་ང་དང་བདེན་པའི་བསམ་བློ་བཏང་ས་ཁྱེར་ན་མཉམ་པོ་ང་ཟེར་མཁན་ཅིག་མཛུབ་བཙུགས་ས་ཞིག་མ་ནེ་མི་རུག། ངའི་ཟེར་མཁན་ནི་མཛུབ་བཙུགས་ས་ཞིག་མ་ནེ་མི་རུག། བསྟན་རྒྱུ་ཞིག་མི་རུག། དེ་སོང་པ་སང་ང་དང་ངའི་ཟེར་མཁན་ནི་ང་དང་དྲན་ལང་ལང་ཅོ་མཁན་ཅིག་ཡོད་དེ་ནོག་པ། ཡིན་ནའང་དེ་བོ་དོན་དག་ངོ་མའི་ཁ་ང་དང་གཞུང་གུན་ནང་འབྲེལ་ཏེ་ཁྱོང་ན་མཉམ་པོ་དེ་ནི་ཨི་བོ་ནོག་ཟེར་ཏེ་བསྟན་རྒྱུ་ཞིག་ཅང་གང་མེད་པ་སང་དེ་ནི་གང་ཟག་གི་བདག་མེད་པ་ཟེར་ཏེ་ཞུ་ཡོད་ཀྱག་ཧ་ལ་ལེ། དེ་ནི་ང་དང་ཆོས་ཀྱི་བདག་མེད་པ་ཞུ་ན་མཉམ་པོ་དེ་ནི་ཕི་ལོག་གི་ང་དང་མཐོང་ཆེས་ཅན་ནི་རིགས་གསུམ་ལ་གཙོ་བོ་འབྲེལ་ཏེ་རང་ང་དང་ཕུང་པོའི་རིགས་ཟེར་ར་ཙོགས། འོ་ད་དེ་བོ་ལ་དེ་ནི་ང་དང་ད་ཅི་ཞོག་རེ་འཛིན་པ་ཤུགས་ཆེན་མོ། འཛིན་པ་ཤུགས་ཆེན་མོ་ཟེར་ན་ནི་མཉམ་པོ་དེ་བོའི་ཁ་ང་དང་ཆགས་པ་ཤུགས་ཆེན་མོ། དེ་བོ་རང་བཞིན་གྲུབ་སྟེ་ཡིན་ནོག་བསམ་མཁན་ནི་བསམ་བློ་ཤུགས་ཆེན་མོ། འོ་ད་དེ་ནི་དེ་ཟུག་གི་ང་དང་ཡོང་མཁན་ཚང་མ་བསམ་བློ་ཏན་ཏན་བཏང་སེ་བརྟག་དཔྱད་བཏང་སེ་ཁྱེར་ན་མཉམ་པོ། དམིགས་བསལ་ལས་དེ་ནི་ང་དང་མཐོང་ཆེས་ཅན་ནི་རིགས། ཚོར་ཆེས་ཅན་ནི་རིགས། ཐུག་ཆེས་ཅན་ནི་རིགས་ཚང་མ་ཡང་རང་བཞིན་མ་གྲུབ་པ་ཡིན་པ་སང་། འོ་ད་དེ་བོ་ལ་དེ་ནི་ང་དང་ཆོས་ཀྱི་བདག་མེད་པ་ཟེར་ཏེ་ད་དེ་ཟུག་ཞིག་ང་དང་འཛིན་པ་སྐྱེ་དགོས་ཤེས་ཅང་གང་ཁག་ཆེན་མོ་ཞིག་མི་རུག་བསམ་མཁན་ནི་ད་དོན་དག་དེ་ཟུག་ཞིག་ག་ནི་ཆོས་ཀྱི་བདག་མེད་པ་ཟེར་མཁན་བོ། ད་དེ་ཙོགས་སེ་དེ་ནི་ང་དང་དོན་དག་གུན་ནི་ཁ་ཐུགས་བསམ་མ་མང་པོ་སལ་ཏེ། ད་དེ་བོ་སྒོམ་པ་ཟེར་ན་མཉམ་པོ་བསམ་བློ་བོ་དེ་བོའི་ཁ་གོམས་འདྲིས་ཤུགས་ཆེན་མོ་ཐེབས་ཅེས་པོ་ནང་བསམ་བློ་བོ་དེ་བོའི་ཁ་གཤིས་ཀ་མང་པོ་ཞིག་གི་དེ་ནི་ང་དང་འཇགས་དགོས་ཤེས་ཅན་པོ་ཞུ་ནོག་པ། སྒོམ་པ་མ་ཡིན་གོམས་པ་ཡིན། གོམས་པ་ཀློང་དུ་གྱུར་པ་ཡིན་གསུང་མཁན་ནང་བཞིན་ནི་དེ་ནི་ང་དང་སྒོམ་ཟེར་ན་མཉམ་པོ་བློ་ཡི་ཁ་ལ་གོམས་འདྲིས་ཐེབས་ཅེས་པོ་ཡིན་ནོག། བསམ་བློ་ནང་རགས་ཏེ་དེ་ནི་བདག་མེད་གཉིས་ཀའི་དོན་དག་པོ་ང་དང་བློ་འཇགས་ཆོག་ཅེས་ཆགས་སོང་ཡ། འོ་དེ་ཙོགས་སེ་དེ་ནི་ང་དང་གོམས་འདྲིས་ཤུགས་ཆེན་མོ་ཐེབས་ས་ན་མཉམ་པོ་དེ་ནི་འཁྲུལ་བ་ཡེ་ཤེས་སུ་འཆར་བ་ཟེར་མཁན་པོ་འགྱུར་ར་ནོག་གསུངས་སོ། ད་ཅི་ཡ་ཞུ་ན་ད་རེས་ང་ཟེར་མཁན་ནི་བསམ་བློ་ནང་ངའི་ཟེར་མཁན་ནི་བསམ་བློ་ནང་འོ་ད་དེ་ནི་ཨ་ཁ་ནི་འདུག་དེ་བོ་རང་བཞིན་གྲུབ་སྟེ་ཡིན་ནོག་བསམ་མཁན་ནི་བསམ་བློ་བོ་ནང་དེ་ནི་ང་དང་དེ་ཙམ་དེ་ནི་ག་ཟུག་ང་དང་ད་སྐྱེ་དགོས་ཤེས་ཅན་དེ་ཙོགས་བསམ་བློ་འཁོར་དགོས་ཤེས་ཅན་དགོས་པ་རྒྱུ་མཚན་ཅང་གང་མ་མཐོང་ན་མཉམ་པོ་ང་ནང་ངའི་བསམ་མཁན་ནི་བསམ་པའང་ཤུགས་ཆུང་། དེ་ནི་ཕི་ལོག་ནས་མཐོང་ཆེས་ཅན་ནི་རིགས་གུན་ལ་ཡང་འཛིན་པ་ཤུགས་ཆུང་ཆ་ན་མཉམ་པོ་དེ་ནི་རང་ཡི་སེམས་སི་ཀ་ཡོད་མཁན་ནི་དེ་ནི་ད་གོ་མ་གོ་མ་ནས་སུས་སང་དེ་ནི་བཅོས་མ་ནས་མ་བཅོ་མཁན། རང་བཞིན་ནི་ལྷུན་གྲུབ་པ་ཡོད་མཁན་ནི་ཤེས་པ་རང་རིག་རང་གསལ་ཟེར་མཁན་པོ་སོ་སོ་བ་དེ་ནི་ག་ཟུག་ང་དང་གསལ་པོ་ཆ་ཐུབ་པ་སང་དེ་ནི་འཁྲུལ་བ་ཡེ་ཤེས་སུ་འཆར་ཏེ་ནོག་གསུང་བར་གདའ་སྟེ། བླ་མ་རིན་པོ་ཆེ་ཡི་ཞལ་ནས་རང་གི་སེམས་སྐྱེ་བ་མེད་པར་རྟོགས་པས་དངོས་པོ་སྟེ་མཚན་མར་འཛིན་པ་ཐམས་ཅད་ལ་བློ་ལྡོག་གོ་གསུང་བ་མཛད་དེ་འདུག་པ། འོ་ད་དེ་ནི་ང་དང་ཡིན། ད་རང་ཡི་སེམས་སྐྱེ་བ་མེད་པ་ཟེར་ན་མཉམ་པོ་རང་ཡི་སེམས་པོ་གོ་མ་ནས་དེ་ནི་ང་དང་ཅི་ལོ་ཅི་ཞོག་ག་རེ་རྒྱུ་དང་རྐྱེན་ཅིག་ལ་བརྟེན་ཏེ་རག་ལས་ཏེ་ཡོང་མཁན་ཅིག་མ་ནས་མེན་པ། དེ་ནི་རང་ཡི་སེམས་པོ་ཁྱེར་ཏེ་ན་རང་བཞིན་མ་ནས་མ་གྲུབ་མཁན་ནི་དོན་དག་ག་ཕབ་སེ་ཁྱེར་ན་མཉམ་པོ། དེ་ནི་དེ་བས་དེ་ནི་ང་དང་ཧ་གོ་སང་མཉམ་པོ་ད་སེམས་དང་འབྲེལ་ཡོད་མཁན་ནི་ཕི་ལོག་གི་མཐོང་ཆེས་ཅན་ནི་རིགས་ཚང་མ་ལ་བདེན་པར་གྲུབ་སེ་ཡིན་ནོག་བསམ་མཁན་ནི་འཛིན་པ། དེ་ནི་ང་དང་ཨི་བོ་ཏན་ཏན་རང་ཡིན་ནོག་བསམ་མཁན་ནི་བསམ་བློ། འོ་དེ་ཚང་མ་དེ་ནི་འཛིན་པ་ཚང་མ་མེད་མཁན་ཆ་ནོག། ཅི་ཡ་ཞུ་ན་ཕི་ལོག་གི་དེ་ནི་ང་དང་མཐོང་ཆེས་ཅན་ནི་རིགས་དང་ཚོར་ཆེས་ཅན་ནི་རིགས་ཚང་མ་ནང་གི་སེམས་དང་འབྲེལ་ཡོད་པ་སང་སེམས་མི་བཞག་སྟེ་ཡོང་སྟེ་ཡིན་མཁན་པོ་ཧ་གོ་ན་མཉམ་པོ་སེམས་ཁོ་རང་མ་གྲུབ་པ་ན་མཉམ་པོ་ཕི་ལོག་གི་མཐོང་ཆེས་ཅན་ནི་རིགས་ཚང་མ་ཡང་བདེན་པར་གྲུབ་པ་མི་རུག། རང་བཞིན་གྲུབ་པ་མི་རུག། དེ་ཚང་མ་ལ་ང་དང་རང་བཞིན་གྲུབ་ཟེར་ནོག་བདེན་པར་གྲུབ་ཟེར་ཡིན་ནོག་ཟེར་མཁན་ནི་བསམ་བློ་འཁོར་ཅེས་པོ་ནོར་ཡིན་ནོག་བསམ་མཁན་ནི་བསམ་བློ་རང་བཞིན་ནི་ཧ་གོ་ཐུབ་པ་སང་དེ་ཐམས་ཅད་ལ་བློ་ལོག་པ་ཟེར་ཏེ་དེ་ནི་དེ་འོ་ན་ང་དང་འཛིན་པ་ཤུགས་ཆེན་མོ་སླེབས་པ་མ་ནོག་གསུང་བ་ཟེར་ཏེ་ཅི་འདུག་པ། བློ་ལྡོག། དངོས་པོ་མཚན་མར་འཛིན་པ་ཐམས་ཅད་ལ་བློ་ལོག་པ་འཁྲུལ་བ་དེ་ཉིད། གཉིས་མེད་ལྷན་ཅིག་སྐྱེས་པའི་ཡེ་ཤེས་སུ་འཆར་བར་གསུངས་སོ་གསུངས་སོ། ད་ཕི་ལོག་གི་ང་དང་མཐོང་ཆེས་ཅན་ནི་རིགས། ཚོར་ཆེས་ཅན་ནི་རིགས། ཐུག་ཆེས་ཅན་ནི་རིགས་ཚང་མ་ལ་དེ་ནི་ང་དང་ཨི་བོ་བདེན་པ་ཡིན་ནོག་བསམ་མཁན་ནི་མཚན་མར་འཛིན་པ། དྲང་པོ་རང་ཡིན་ནོག་ཨི་ངོ་མ་རང་ཡོད་དེ་ཡིན་ནོག་བསམ་མཁན་ནི་བསམ་བློ་ཚང་མ་ཁྱེར་ཏེ་ན་དེ་ནི་ངོ་མ་མ་ནས་མ་ནོག་བདེན་པ་མ་ནས་མ་ནོག་ཨི་བོ་ནོར་ཏེ་ཡིན་ནོག་ཨི་བོ་ང་དང་འཁྲུལ་ལེ་ཡིན་ནོག་བསམ་མཁན་ནི་བསམ་བློ་ཤུགས་ཆེན་མོ་སླེབས་པ་ན་མཉམ་པོ་འཁྲུལ་བ་དེ་གཉིས་མེད་ལྷན་ཅིག་སྐྱེས་པའི་ཡེ་ཤེས་སུ་འཆར་གསུངས་པ། ད་དེ་ནི་རང་བཞིན་ནི་ང་དང་སྐྱེ་བ་མེད་པ་ལྷན་ཅིག་སྐྱེས་པའི་ཡེ་ཤེས་གསུངས་སོ། དེ་ནི་གོ་མ་ནས་སུས་སང་བཅོས་སེ་མེད་མཁན་ནི་ཤེས་པ་རང་རིག་རང་གསལ། འོ་ད་དེ་ནི་དེ་ཙོགས་སེ་ཤེས་པ་བོ་རང་རིག་རང་གསལ་བོ་དེ་ནི་ང་དང་གསལ་པོ་ཆ་ཐུབ་པ་ནོག་གསུང་བ་མཛད་དེ་ནོག། ད་དེ་བོའང་གཙོ་བོ་ད་རང་གི་སེམས་དང་རྩ་བ་ཐུག་པ་སང་ནི་དེ་ནི་སེམས་པོ་ཁྱེར་ཏེ་ན་བདེ་གསལ་མི་རྟོག་པ་གསུངས་སེ་བདེ་བ་ཡིན་པ། དེ་ནི་དེ་ན་ནའང་གསལ་བ་མི་རྟོག་པ་ཟེར་མཁན་ནི་ད། དེ་ནས་དེ་ཙོགས་སེ་དོན་དག་ཁོ་ནའི་ཁ་ང་དང་ཧ་གོ་ཐུབ་པ་ན་མཉམ་པོ་འོ་ད་དེ་ནས་འཁྲུལ་བ་ཡེ་ཤེས་སུ་འཆར་བ་འགྱུར་ཏེ་ཡོད་དེ་ནོག། དེ་བས་ན་འཁྲུལ་བ་ཡེ་ཤེས་སུ་འཆར་བར་གསུངས་སོ། དེ་བས་ན་འཁྲུལ་བ་ཡེ་ཤེས་སུ་འཆར་བར་བྱེད་པ་ལ་ཆོས་ཐམས་ཅད་སྟོང་པ་ཉིད་དུ་བསྒོམས་པས་གསུངས་སོ། ད་འཁྲུལ་བ་ཡེ་ཤེས་སུ་འཆར་ཅེས་སི་ཕིའ་དོན་དག་ཅི་ནོག་ཟེར་ན་ཆོས་ཚང་མ་ཀ་བོ་ཁྱེར་ཏེ་ན་ཕི་ལོག་གི་མཐོང་ཅེས་ཅན་ནི་རིགས་རི་ར་བ་ཁང་པ་བྲག་ཁྱིམ་ལ་སོགས་པ་འོ་ད་དེ་ནི་ཅི་དང་ཅི་ཞིག་ཡིན་ན་དེ་ཚང་མ་ནང་དེ་མཐོང་མཁན་ནི་རང་ངི་ནང་ངི་ཤེས་པ་ལ་སོགས་པ་ཚང་མ་ཁྱེར་ཏེ་ན་རང་བཞིན་མ་ནས་མ་གྲུབ་པར་སྟོང་པ་ཉིད་ཡིན་མཁན་ལ་ཐུགས་བསམ་སལ་ཞུ་ས། ད་སྟོང་པ་ཉིད་ཡིན་མཁན་པོའང་གཙོ་བོ་དེ་ནི་ང་དང་རྟེན་ཅིང་འབྲེལ་འབྱུང་མ་གཏོགས་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་གཏོགས་པའི་ཆོས་འགའ་ཡོད་པ་མ་ཡིན་ནོ་གསུང་མཁན་ནང་བཞིན་ནི་ཨི་ཚང་མ་གཅིག་ནང་གཅིག་ག་ལྟོས་ཏེ་ཡོང་མཁན་ནང་གཅིག་ནང་གཅིག་ག་བརྟེན་ཏེ་ཡོང་མཁན་ད་དེ་ཟུག་ཞིག་ག་དེ་ནི་ང་དང་ཐུགས་བསམ་སལ་ཏེ་དེ་ནི་བརྟེན་ཏེ་ཡོང་མཁན་ཚང་མ་ཁྱེར་ཏེ་ན་སྟོང་པ་ཉིད་ཡིན་པ། སྟོང་པ་ཉིད་ཟེར་མཁན་པོ་ཁོ་རང་གཅིག་ནང་གཅིག་ག་བརྟེན་ཏེ་ཡོང་མཁན་ཡིན་མཁན་ལ་འོ་དེ་ནི་ང་དང་གཟུགས་སྟོང་པའོ། སྟོང་པ་ཉིད་གཟུགས་སོ། སྟོང་པ་ཉིད་ལས་ཀྱང་གཟུགས་གཞན་མ་ཡིན་ནོ་གསུངས་སོ། ཤེས་རབ་ཆེན་པོའི་ཕ་རོལ་ཏུ་ཕྱིན་པ་ནང་ལ་གསུང་མཁན་ཙོགས་པ། དེ་ནི་ཡུམ་ཤེར་ཕྱིན་ནི་ནང་གསུང་མཁན་ཙོགས་པ་ད། གཟུགས་ཁོ་རང་སྟོང་པ་ཉིད་དེ་ནོག། སྟོང་པ་ཉིད་ཟེར་མཁན་པོ་གཟུགས་སུ་ཁོ་རང་ལ་ཤར་ཏེ་ནོག། གཟུགས་ལས་སྟོང་པ་ཉིད་གཞན་མེད་ནོ། མཐོང་ཅེས་ཅན་ནི་གཟུགས་པོ་ཁོ་རང་རང་སྟོང་ཉིད་ཡིན་པ་སང་དེ་བས་སང་ཚ་ལག་པ་ཡང་སྟོང་པ་ཉིད་མ་ནས་མེད་ཀྱང་ནོག་ལ། སྟོང་པ་ཉིད་ཟེར་མཁན་པོ་ཁོ་རང་གཟུགས་ཁོ་རང་གྱུར་ཏེ་ནོག། དེ་བས་སང་ཡང་གཟུགས་ལས་སྟོང་པ་ཉིད་གཞན་ཞིག་མེད་དེ་ནོག་གསུང་བ་མཛད་མཁན་ནང་བཞིན་ནི་ད་དོན་དག་པོ་ང་དང་མདོར་བསྡུས་ཏེ་ཅི་ནོག་ཞུ་ན། ཅི་ཚང་མ་མཐོང་ནས་མཐོང་རྒྱུ་ཡོད་མཁན་ཚོར་ནས་ཚོར་རྒྱུ་ཡོད་མཁན་ཅིག་ལ་དེ་ནི་ཨི་བོ་ཡིན་ནོག་ཟེར་ཏེ་ང་དང་བསྟན་རྒྱུ་མ་ནས་མེད་མཁན་ཅིག། ཡང་མ་ནས་ཅང་གང་མེད་མཁན་ཅིག་ཡིན་ནོག་ཟེར་ན་ནི་ཅང་གང་མེད་མཁན་ཅིག་མིན་པ་ཅི་ཚང་མ་ཚོར་རྒྱུ་ནང་མཐོང་རྒྱུ་ནང་ཐུག་རྒྱུ་ཡོད་མཁན་ཅིག་ཡོད་པ། འོ་དེ་ཙོགས་སེ་དེ་ནི་ང་དང་ཡོད་ནས་ཡོད་མཁན་ཅིག་ལ་རང་བཞིན་མ་ནས་གྲུབ་སེ་མེད་མཁན་ཅིག། མ་ནས་མེད་ཀྱོག་ཡིན་མེད་མཁན་ཅིག་ཡིན་ནོག་ཟེར་ན་ནི་ཡང་ཟེར་མི་ཉན་ཅེས་ཅི་ཚང་མ་དེ་ནི་ང་དང་རང་བཞིན་མ་གྲུབ་པའི་ཚུལ་ལ་ཡོད་མཁན་ནང་བཞིན་ཅིག་ཐུགས་བསམ་སལ་དགོས་སོ་ད། འོ་དེ་སྐྱོད་པ་སང་དངོས་པོ་དང་མཚན་མར་འཛིན་པ་ཐམས་ཅད་བློ་ལོག་པ་ཡིན་བས་བཞེད་དགོས་གསུངས་སོ་ད། ང་དང་ཕི་ལོག་གི་མཐོང་ཅེས་ཅན་ནི་རིགས་ཚང་མ་ལ་ཡུལ་ལ་མཚན་མར་འཛིན་པའི་འཛིན་པ་ཐམས་ཅད་མེད་མཁན་ཆ་ཟིན་ན་མཉམ་པོ་དེ་ནི་སྟོང་པ་ཉིད་དེ་དོན་ཚང་མ་ཧ་གོ་བ་ནོག། འོ་ད་དེ་ཙོགས་སེ་སྟོང་པ་ཉིད་དེ་དོན་དག་ལ་ཐུགས་བསམ་རྒྱལ་ལ་ཙམ་ཞིག་སལ་ཐུབ་སྟེ་དེ་བ་ནང་བློ་གོམས་འདྲིས་ཤུགས་ཆེན་མོ་ཆ་ཐུབ་པ་ན་དེ་ནི་དེ་བས་ཁ་ནས་འཁྲུལ་བ་ཡེ་ཤེས་སུ་འཆར་བར་ཟེར་མཁན་པོ་འགྱུར་ཐུབ་པ་ནོག་གསུང་བ་མཛད་དེ་འདུག། སྐྱོད་པ་སང་ད་དེ་རིང་གི་ཆོས་འབྲེལ་དེ་ཙམ་གྱིས་ཟིན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།